ໂອເຄພີ່ນ້ອງ ດຽວສາວຫຼ້າຈົດໝາຍເລກບັນຊີກ່ອນເນາະ ດຽວສາວຫຼ້າຊິໂອນໄປຊ່ອຍເຫຼືອອ້າຍແຈັບ ສົມທົບກັນເນາະພີ່ນ້ອງ 200 ບາດເນາະ. ໂອເຄ ຢືນຢັນແລ້ວເດີພີ່ນ້ອງ ໂອນຊ່ວຍໄປແລ້ວ. ສາວຫຼ້າກະ ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີລູກຄົນນ້ອຍ ສະຫວັດດີຄ່ະ. ຄົນນ້ອຍກໍເພິ່ງຊິຕື່ນແຕ່ນອນເນາະພີ່ນ້ອງ ແມ່ຊິມາຖ່າຍຄລິບ ເພິ່ນກໍຕາມອອກມານຳເນາະພີ່ນ້ອງ. ແມ່ບອກວ່າຄົນນ້ອຍຢ່າດື້ເດີ ຄົນນ້ອຍຢ່າສໍ້ແມ່ເດີ. ໂອເຄ ມີພີ່ FC ເພິ່ນບອກວ່າ ນ້ອງພິງກີ້ໜ້າຮັກຈັງ ຄົນນ້ອຍໜ້າຮັກຈັງ ວ່າຊັ້ນ. ສາວຫຼ້າເວົ້າໃຫ້ເພິ່ນຟັງ ເພິ່ນຍິ້ມ. ຄົນນ້ອຍ FC ບອກວ່າ ພິງກີ້ໜ້າຮັກຈັງເລີຍ. ຂອບຄຸນກ່ອນ ຂອບຄຸນ ຂອບຄຸນຄ່ະ. ເພິ່ນກໍພໍຊິຮູ້ເລື່ອງເນາະພີ່ນ້ອງ ແຕ່ວ່າສາວຫຼ້າບໍ່ຄ່ອຍເອົາເພິ່ນອອກກ້ອງເນາະ ເພາະວ່າສາວຫຼ້າບໍ່ມີສະມາທິໃນການຖ່າຍຄລິບເນາະພີ່ນ້ອງເນາະ. ແຕ່ເພິ່ນກໍບໍ່ຄ່ອຍໄດ້ດື້ອີ່ຫຍັງມາກມາຍດອກພີ່ນ້ອງ ຄົນນ້ອຍເພິ່ນກໍຄ່ອນຂ້າງຊິແບບວ່າເວົ້າຈາຮູ້ເລື່ອງເນາະພີ່ນ້ອງເນາະ. ແຕ່ວ່າແມ່ເອງນີ້ແຫຼະບໍ່ຄ່ອຍມີສະມາທິເວລາລູກມານັ່ງນຳຫັ້ນນະ ກໍເລີຍບໍ່ຄ່ອຍໃຫ້ລູກອອກກ້ອງເນາະ. ໂອເຄພີ່ນ້ອງ ມື້ນີ້ສາວຫຼ້າກະເຫັນຄລິບຂອງຢູທູບເບີລາວຄົນໜຶ່ງເນາະພີ່ນ້ອງ ບອກເລີຍວ່າເຫັນແລ້ວລະກະສົງສານເນາະພີ່ນ້ອງ. ສາວຫຼ້າເບິ່ງຄລິບເພິ່ນທຸກມື້ເລີຍ. ຢູທູບເບີລາວຄົນນີ້ກະເປັນຄົນແຂວງດຽວກັບສາວຫຼ້າເນາະພີ່ນ້ອງ ແຕ່ຄົນລະບ້ານນັ້ນເອງເນາະພີ່ນ້ອງ. ເພິ່ນກະເປັນຢູທູບເບີລາວຄົນໜຶ່ງທີ່ເຮັດຄລິບກ່ຽວກັບປະເທດໄທເນາະ ຣີວິວປະເທດໄທ ເປັນແຮງງານລາວທີ່ເຮັດງານຢູ່ປະເທດໄທເນາະພີ່ນ້ອງເນາະ. ມາມື້ໜຶ່ງພີ່ນ້ອງ ເພິ່ນກະເກີດເຫດວິກິດກ່ຽວກັບຕົວເຈົ້າຂອງຫັ້ນນະພີ່ນ້ອງ ລົ້ມປ່ວຍກະທັນຫັນເນາະພີ່ນ້ອງເນາະ. ເຫັນແລ້ວລະກະຄ່ອນຂ້າງຊິຫົດຫູ່ຢູ່ເດ້ພີ່ນ້ອງ ໃນສິ່ງທີ່ເພິ່ນເຈີນະພີ່ນ້ອງ. ເພິ່ນກະອາຍຸປະມານ 40 ປີໄດ້ເນາະພີ່ນ້ອງເນາະ. ສາວຫຼ້າກະຕິດຕາມຊ່ອງອ້າຍເພິ່ນຢູ່ເນາະພີ່ນ້ອງ ສາວຫຼ້າກະຄອຍເບິ່ງຜົນງານຂອງອ້າຍເພິ່ນເນາະພີ່ນ້ອງເນາະ. ສາວຫຼ້າເຫັນເພິ່ນບໍ່ສະບາຍນະພີ່ນ້ອງ ກ່ຽວກັບເປັນໂລກເສັ້ນເລືອດໃນສະໝອງຕີບເນາະ ແລ້ວກະອີ່ຫຍັງຫົວໃຈໂຕບໍ ຕາມທີ່ສາວຫຼ້າເບິ່ງໃນຄລິບນະພີ່ນ້ອງ. ການວ່າເສັ້ນເລືອດໃນສະໝອງຕີບນີ້ບອກເລີຍວ່າ ເຮັດໃຫ້ຄວາມຈຳເຮົາເນີ້ຍເສຍສູນເນາະພີ່ນ້ອງ ເພາະວ່າແມ່ຂອງສາວຫຼ້ານະເຄີຍເປັນເນາະພີ່ນ້ອງ. ຍ້ອນໄປປະມານ 8 ປີທີ່ແລ້ວເນາະພີ່ນ້ອງ ແມ່ສາວຫຼ້າກະເຄີຍລົ້ມປ່ວຍກ່ຽວກັບໂລກນີ້ເນາະພີ່ນ້ອງ. ບອກເລີຍວ່າເສຍສູນຄືກັນເນາະ ຄົນໃນຄອບຄົວກະ ເພາະຢູ່ໃນຊ່ວງນັ້ນກະຊ່ວງທີ່ບໍ່ຄ່ອຍມີເງິນເນາະພີ່ນ້ອງ. ແຕ່ກະຍັງໂຊກດີກະຕົງທີ່ວ່າແມ່ສາວຫຼ້ານະກັບມາຢູ່ໃນປະມານ 80 ເປີເຊັນເນາະພີ່ນ້ອງ ບໍ່ເຖິງຂັ້ນວ່າເປັນອຳມະພາດນະພີ່ນ້ອງ. ເພິ່ນນະຊິອຳມະພາດຊີກໄປເລີຍຕອນແລກເນາະ. ຫຼັງຈາກນັ້ນສາວຫຼ້າກະພາແມ່ຫາໄປຫາໝໍເນາະ ຮັກສາຢູ່ລາວແດ່ ແລ້ວກະໄປປະເທດໄທນຳແດ່ເນາະ. ສາວຫຼ້າພາແມ່ໄປຮັກສາຢູ່ໄທ ຢູ່ໂຮງບານມຸກດາຫານເນາະພີ່ນ້ອງ. ໃຊ້ເວລາປະມານອາທິດໜຶ່ງເນາະພີ່ນ້ອງ ສາວຫຼ້າກໍຂໍເພິ່ນອອກມາຮັກສາຢູ່ບ້ານເນາະພີ່ນ້ອງ ເພາະວ່າເຮົາກໍບໍ່ຄ່ອຍມີເງິນນຳແດ່ເນາະພີ່ນ້ອງເນາະ. ເປັນໂລກທີ່ແບບວ່າຄ່ອນຂ້າງຊິໃຊ້ເງິນເດ້ພີ່ນ້ອງ ກ່ຽວກັບສະໝອງຫັ້ນນະພີ່ນ້ອງ. ສາວຫຼ້າກໍບອກເລີຍວ່າເຄີຍຜ່ານຈຸດນັ້ນມານະພີ່ນ້ອງ ຈົນຮອດທຸກມື້ນີ້ແມ່ສາວຫຼ້າກໍບໍ່ໄດ້ປົກກະຕິເນາະ. ສະພາບຮ່າງກາຍກະບໍ່ໄດ້ປົກກະຕິນະພີ່ນ້ອງ ຢູ່ໃນ 70-80 ເປີເຊັນຊະ. ຄວາມຈຳກະຈັກໜ້ອຍກະຈຳໄດ້ ຈັກໜ້ອຍກະຈຳບໍ່ໄດ້ເນາະພີ່ນ້ອງ. ແຕ່ກະຍັງດີຕົງທີ່ວ່າເພິ່ນກະຢູ່ໃນພາວະທີ່ແບບໄຄແດ່ເນາະພີ່ນ້ອງເນາະ ຢ່າງໜ້ອຍກະຊ່ອຍເຫຼືອຕົວເອງໄດ້ ອີ່ຫຍັງປະມານນີ້ເນາະພີ່ນ້ອງ. ສາວຫຼ້າເຫັນບ່າວຍອດເພິ່ນລົງຄລິບເນາະພີ່ນ້ອງ ສາວຫຼ້າກໍຕ້ອງຂໍອະນຸຍາດບ່າວຍອດເດີ ຂໍອະນຸຍາດເອົາຄລິບຂອງບ່າວຍອດມານຳສະເໜີນະພີ່ນ້ອງ ເພາະວ່າເພິ່ນກະເປັນເພື່ອນກັບບ່າວແຈັບເນາະ ກະຢາກຊ່ອຍເຫຼືອເພື່ອນດ້ວຍກັນຫັ້ນແຫຼະ. ກະມີໃນດ້ານຂອງແຟນຂອງບ່າວແຈັບ ເພິ່ນກະອອກມາປະກາດຂໍຄວາມຊ່ວຍເຫຼືອຈາກພີ່ FC ຫັ້ນແຫຼະພີ່ນ້ອງ. ເພິ່ນກະເບິດຫົນທາງອີ່ຫຼີຫັ້ນນະ ເພິ່ນກະບໍ່ໄຫວໃນຄ່າໃຊ້ຈ່າຍເນາະ ແຕ່ເພິ່ນກະຢາກໃຫ້ທາງແຟນຂອງເພິ່ນນະໄດ້ຮັບການຮັກສາຢູ່ປະເທດໄທນະ ເພາະວ່າການຮັກສາຢູ່ປະເທດໄທກະບອກເລີຍວ່າ ຂ້ອນຂ້າງຊິຕິດອັນດັບໂລກເນາະ ໃນການແພດຂອງເຂົາເຈົ້າ. ເພິ່ນກໍເລີຍຢາກໃຫ້ແຟນເພິ່ນນະຮັກສາຢູ່ໄທ ແລ້ວກໍຢາກໃຫ້ພີ່ນ້ອງ FC ຊ່ວຍເຫຼືອຄົນລະບາດສອງບາດກໍຍັງດີຫັ້ນນະພີ່ນ້ອງ. ສາລາເຫັນແລ້ວ ສາລາກໍສົງສານເນາະພີ່ນ້ອງເນາະ. ໂອເຄພີ່ນ້ອງ ດຽວເຮົາໄປເບິ່ງຄລິບຂອງບ່າວຍອດກັນເນາະ ວ່າເພິ່ນເວົ້າຈັ່ງໃດເນາະ. ບ່າວຍອດໄດ້ເລື່ອນໄປເຫັນໂພສນີ້ກໍແທບນ້ຳຕາຊຶມນະຄັບ. ນ້ອງອອມນະຄັບ ສາວລາວແຟນຂອງບ່າວແຈັບ ຂໍຄວາມຊ່ວຍເຫຼືອຈາກພີ່ໆ FC ຄົນລະບາດສອງບາດນະຄັບ. ໜູຈະຂໍຄວາມຊ່ວຍເຫຼືອຈາກພີ່ໆ FC ຊ່ວຍໜ່ອຍ ຄົນລະບາດສອງບາດ. ໜູໝົດທາງແລ້ວຈິງໆ ເພາະໄດ້ສີດສີຫົວໃຈ. ໜູຢາກໃຫ້ແຟນໜູຫາຍ ຢາກຮັກສາທີ່ເມືອງໄທນະຄັບ. ແລ້ວກໍເບີເລກທະນາຄານນະຄັບນະ 1972347615 ບັນຊີທະນາຄານໄທພານິດນະຄັບ. ເຊິ່ງອັນນີ້ກໍເປັນບັນຊີບ່າວແຈັບນະຄັບນະ ເປັນພາສາອັງກິດກໍ ວົງສະຫວັດນະຄັບ ຂຽນທະວົງນະຄັບ. ກໍຖ້າໃຄຢາກຊ່ວຍເຫຼືອນະຄັບ ຫຼືວ່າທຳບຸນນະຄັບ ຊ່ວຍເຫຼືອບ່າວແຈັບກໍຖືວ່ານີ້ເລີຍຄັບ ບັນຊີນີ້ເລີຍ ຫຼືວ່າໃຄຢາກຮູ້ຂໍ້ມູນເພີ່ມເຕີມນະຄັບ ກໍທັກມາສ່ວນຕົວບ່າວຍອດນະຄັບ ບ່າວຍອດຈະໄດ້ເລົ່າໃຫ້ຟັງນະຄັບ ຜ່ານ ID ລາຍບ່າວຍອດນະຄັບ ດຽວບ່າວຍອດຈະວາງຂຶ້ນໃຫ້. ສະຫວັດດີຄັບ ພີ່ໆ ທຸກຄົນຄັບ. ບ່າວຍອດເອງນະ ຂໍມາແຊນະຄັບ ອີກໜຶ່ງແຊ ຄືຄລິບນີ້ນະຄັບນະ ກໍໄດ້ເຫັນເຖິງສາວລາວນະຄັບ ທ່ານໜຶ່ງເນາະ ກໍຄືເມຍຂອງບ່າວແຈັບ ຊຶ່ງເຂົາເອງນີ້ໄມ່ໄດ້ອອກສື່ນະຄັບ ພູດໄມ່ເກັ່ງນະຄັບ ແຕ່ທຸກວັນນີ້ເຂົາກໍຖືວ່າຫາທຸກຫົນທາງນະຄັບ ໃນການທຳຄລິບບ້າງນະຄັບ. ບ່າວແຈັບກໍອາດຈະພູດໄມ່ຄ່ອຍຄ່ອງເນາະ ທາງນ້ອງອອມເອງກໍທຳເຕັມທີ່ນະຄັບ ແລ້ວວັນນີ້ຄືກໍຈະມີຄ່າໃຊ້ຈ່າຍເພີ່ມຂຶ້ນອີກນະຄັບນະ ຊຶ່ງບ່າວແຈັບເອງນະຄັບເນາະ ຕອນນີ້ກໍຄືນອນໂຮງພະຍາບານ 17 18 ວັນລະຄັບ ຄ່າໃຊ້ຈ່າຍເກືອບ 300,000 ບາດ ຖ້າລວມນີ້ເຂົ້າໄປກໍຖືວ່າໜັກໜາພໍສົມຄວນຄັບ. ແລ້ວບ່າວແຈັບໄດ້ຈ່າຍໄປຫຼືຍັງ? ກໍຈ່າຍໄປບາງສ່ວນນະຄັບ ຈ່າຍທີລະນິດ ຄືຈ່າຍໄປບາງສ່ວນນະຄັບນະ ສ່ວນໜຶ່ງຍັງຄ້າງສ່ວນໜຶ່ງນະ ເພາະວ່າຢືມເພື່ອນດ້ວຍນະຄັບ ແລ້ວກໍຖືວ່າທາງບ້ານກໍຂໍອະນຸຍາດນະຄັບ ກໍປະກາດນະຄັບ ຂາຍທີ່ນາດ້ວຍນະຄັບ ຊຶ່ງຈະຫາເງິນມາຊ່ວຍບ່າວແຈັບ ເພາະວ່າບ່າວແຈັບເອງເນີ້ຍຍັງໄມ່ໄດ້ມີເງິນເກັບມາກນັກຄັບ ເພາະວ່າກ່ອນໜ້ານີ້ກໍຄືແຕ່ງເມຍກໍລວມຄ່າຈັດງານກໍແສນກວ່າບາດນະຄັບ ກໍໝົດໄປນະຄັບ ພໍມີເງິນເກັບສັກສີ່ຫ້າໝື່ນນະຄັບ ກໍເກີດເຫດການແບບນີ້ນະຄັບ ມັນກໍເລີຍໄມ່ທັນຈິງໆນະຄັບ. ອັນນີ້ບ່າວຍອດກໍຂໍນະຄັບ ຂໍຈາກພີ່ໆ FC ທຸກຄົນນະຄັບ ທີ່ຢາກຈະຊ່ວຍນະຄັບ ບັນຊີທະນາຄານນີ້ເລີຍ ດຽວບ່າວຍອດຂຶ້ນໃຫ້ດູນະຄັບ ຊື່ກໍທະນາຄານໄທພານິດ ແລ້ວກໍຊື່ບ່າວແຈັບເລີຍນະຄັບ. ຊຶ່ງແນ່ນອນຄັບ ເລື່ອງນີ້ໄມ່ມີໃຄຢາກໃຫ້ເກີດຂຶ້ນ ແລ້ວຖາມວ່າບ່າວແຈັບເອງນະຄັບ ຢາກມີ ຢາກໄດ້ໄໝນະຄັບ ຢາກໂພສນະຄັບ ຢາກຂໍຈາກ FC ໄໝ? ແນ່ນອນວ່າກໍໄມ່ໄດ້ຢາກຂໍນະຄັບ ຊຶ່ງຕັ້ງແຕ່ວັນທີ 24 ນະຄັບ ກໍຈົນມາເຖິງວັນນີ້ນະຄັບ ຈົນເຂົາໄມ່ໄຫວແລ້ວນະຄັບ ຄືມັນເຍີະ ແຕ່ວ່າຢາກໃຫ້ຫາຍນະຄັບ ແຟນຂອງບ່າວແຈັບນະ ໄດ້ໂພສລົງວ່າຢາກໃຫ້ແຟນເນີ້ຍຫາຍນະ ຢາກຮັກສາໃນເມືອງໄທ ແຕ່ຖ້າກັບໃນເມືອງລາວນີ້ແນ່ໆວ່າ ຖາມວ່າມັນຖືກກວ່າໄໝ? ຖືກກວ່າ ແຕ່ໂອກາດທີ່ມັນຈະຫາຍແບບ 100% ມັນກໍມີຄວາມສ່ຽງນະຄັບນະ ເຖິງແມ້ວ່າເຮົາຈະມີສະຫວັດດີ ນີ້ແຫຼະພີ່ນ້ອງ ສາວຫຼ້າກະໃນຖານະທີ່ເປັນຄົນລາວນຳກັນເນາະພີ່ນ້ອງ ສາວຫຼ້າກະຢາກຊ່ອຍເນາະພີ່ນ້ອງເນາະ ແຕ່ສາວຫຼ້າກະບໍ່ມີກຳລັງຊິຊ່ອຍຫຼາຍເນາະ ສາວຫຼ້າກະຊິຊ່ອຍໄດ້ແຄ່ຈຳນວນໜຶ່ງເນາະພີ່ນ້ອງ ເພາະວ່າສາວຫຼ້າກະບໍ່ໄດ້ຫາເງິນເນາະ ສາວຫຼ້າກະມາຢູ່ບ້ານກະຄືຮູ້ໆເນາະພີ່ນ້ອງ ເສດຖະກິດຢູ່ບ້ານກະຄ່ອນຂ້າງຊິລຳບາກເນາະພີ່ນ້ອງເນາະ. ສາວຫຼ້າກະມີເງິນເລັກນ້ອຍຊິຊ່ອຍເຫຼືອອ້າຍແຈັບ ສາວຫຼ້າກະຂໍໃຫ້ອ້າຍຫາຍໄວໆເດີ. ໂອເຄພີ່ນ້ອງ ສາວຫຼ້າກະຊິໂອນຊ່ອຍເຫຼືອອ້າຍແຈັບໄປເນາະພີ່ນ້ອງ ກະ ຈຳນວນເງິນກໍບໍ່ຫຼວງບໍ່ຫຼາຍດອກພີ່ນ້ອງ ແຕ່ມັນກໍຄືນ້ຳໃຈຈາກສາວຫຼ້າເນາະ ເປັນອີກໜຶ່ງກຳລັງແຮງໃຈໃຫ້ອ້າຍກໍແລ້ວກັນເນາະ. ສາວຫຼ້າເກືອບໄດ້ເຫັນອ້າຍພຸ້ນເດ້ ແຕ່ວ່າບໍ່ໄດ້ເຫັນເນາະ ເນື່ອງຈາກວ່າເພິ່ນມີທຸລະເນາະ ຕອນທີ່ເພິ່ນມາແຕ່ງ ທີແລກວ່ານັດກັນວ່າຊິມາຖ່າຍຄລິບເນາະພີ່ນ້ອງ ແຕ່ເຮົາກໍບໍ່ມີໂອກາດໄດ້ເຈີກັນ. ທີແລກວ່າຊິມີໂອກາດໄດ້ເຈີບ່າວຍອດ ແລ້ວກະອ້າຍຕົ້ນ ແລ້ວກະອ້າຍອີກຄົນໜຶ່ງທີ່ເປັນຄົນໄທອະ ແຕ່ຜະເອີນມື້ນັ້ນນະ ສາວຫຼ້າບໍ່ຢູ່ບ້ານເນາະພີ່ນ້ອງ. ບ່າວເຕີຍເພິ່ນຊິພາມາຖ່າຍຄລິບຫັ້ນນະ ແຕ່ສາວຫຼ້າບໍ່ໄດ້ຢູ່ບ້ານ ສາວຫຼ້າໄປງານແຕ່ງ ກໍເລີຍພາດໂອກາດກັນເນາະ. ທາງອ້າຍໆເພິ່ນກໍເລີຍວ່າ ຖ້າໂອກາດໜ້າກໍແລ້ວກັນວ່າຊັ້ນ. ໂອເຄພີ່ນ້ອງ ດຽວສາວຫຼ້າຈົດໝາຍເລກບັນຊີກ່ອນເນາະ ດຽວສາວຫຼ້າຊິໂອນໄປຊ່ອຍເຫຼືອອ້າຍແຈັບສົມທົບກັນເນາະພີ່ນ້ອງ 200 ບາດເນາະ. ດຽວສາວຫຼ້າຈົດເອົາເລກບັນຊີກ່ອນເດີ. ດຽວແປັບໜຶ່ງພີ່ນ້ອງ ສາວຫຼ້າຈົດເລກບັນຊີກ່ອນ. ໂອເຄພີ່ນ້ອງ ສາວຫຼ້າກະຈົດເລກບັນຊີໄດ້ແລ້ວເນາະພີ່ນ້ອງ. ສາວຫຼ້າກະຊິໂອນຊ່ອຍອ້າຍເພິ່ນເນາະ. ໄທພານິດ ເລກບັນຊີ 197 197 234 7615 7615 200 ບາດ. ໂອເຄ ຢືນຢັນແລ້ວເດີພີ່ນ້ອງ ໂອນຊ່ວຍໄປແລ້ວ. ສາວຫຼ້າກະຂໍເປັນກຳລັງແຮງໃຈໃຫ້ອ້າຍແຈັບຫາຍໄວໆເດີ. ຂໍໃຫ້ຄຸນພະຄຸ້ມຄອງເນາະ ຂໍໃຫ້ຫາຍມາເປັນປົກກະຕິໄວໆເນາະພີ່ນ້ອງ. ບອກເລີຍ ບໍ່ມີຜູ້ໃດຢາກເປັນ ບໍ່ມີຜູ້ໃດຢາກປ່ວຍເນາະ ບໍ່ມີໃຜຢາກຂໍເງິນໃຜນະພີ່ນ້ອງ. ທຸກຄົນຢາກຢືນຢັດດ້ວຍແຂ້ງຂາເຈົ້າຂອງ ແຕ່ໃນເມື່ອມັນເກີດສຸດວິໄສແບບນີ້ ມັນເຕັມທີ່ແລ້ວ ຫາຫົນທາງບໍ່ເຈີແລ້ວເນາະພີ່ນ້ອງ. ທາງພີ່ນ້ອງ FC ກະບອກເລີຍວ່າໃຈດີແຮງເນາະພີ່ນ້ອງເນາະ. ສາວຫຼ້າເຂົ້າໄປອ່ານໃນຄອມເມັນຂອງບ່າວຍອດ ບອກເລີຍວ່າ ປ້າໂຕ ຄົນໄທຫັ້ນນະ ແບບໃຈເກີນຮ້ອຍອີ່ຫຼີ ເຂົາເຈົ້າຊ່ອຍເຫຼືອແຮງອີ່ຫຼີພີ່ນ້ອງເນຍ. ຕາມຄອມເມັນ ສາວຫຼ້າຂົນລຸກພີ່ນ້ອງ. ໄມ່ບາດ 2 ບາດຄັບ ພີ່ຈະຊ່ວຍອີກແຮງຄັບ ຕິດຕາມບ່າວແຈັບມານານຄັບ ດີແລ້ວທີ່ບອກຂໍຄວາມຊ່ວຍເຫຼືອ. ບາງຄົນກໍ 100 ບາດ 200 ບາດ 300 ບາດ 500 ບາດ 1000 ບາດເນາະພີ່ນ້ອງ. ຍອມຮັບອີ່ຫຼີວ່ານ້ຳໃຈຂອງຄົນໄທນີ້ສຸດຍອດອີ່ຫຼີພີ່ນ້ອງ ສຸດຍອດແຮງ. ສາວຫຼ້ານັບຖືໃນນ້ຳໃຈຂອງຄົນໄທເນາະ. ເລື່ອງການຊ່ວຍເຫຼືອນີ້ ຄົນໄທນີ້ບອກເລີຍວ່າຊ່ວຍເຫຼືອເຕັມທີ່ເນາະພີ່ນ້ອງເນາະ. ສາວຫຼ້າກໍມີກຳລັງຊ່ວຍເຫຼືອອ້າຍເພິ່ນເທົ່ານີ້ເນາະພີ່ນ້ອງ. ກໍຄືນ້ຳໃຈຈາກສາວຫຼ້າໃນຖານະທີ່ຄົນລາວຄືກັນເນາະພີ່ນ້ອງ ແລ້ວກໍເຮັດສາຍຢູທູບຄືກັນຫັ້ນນະພີ່ນ້ອງ. ບອກເລີຍວ່າຖ້າຫາກວ່າອ້າຍເພິ່ນບໍ່ເຕັມທີ່ອີ່ຫຼີ ເພິ່ນກໍຄືຊິບໍ່ມາຂໍແບບນີ້ເນາະພີ່ນ້ອງເນາະ. ສາວຫຼ້າກໍຂໍອວຍໄຊໃຫ້ພອນໃຫ້ອ້າຍເພິ່ນມີສຸຂະພາບແຂງແຮງ ຂໍໃຫ້ຫາຍເລັວໆ ຂໍໃຫ້ກັບມາເປັນປົກກະຕິໄວໆເນາະພີ່ນ້ອງ. ເພາະວ່າອ້າຍເພິ່ນກໍເປັນເສົາຫຼັກຂອງຄອບຄົວເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຫຼ້າກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ້ ກົດແຊ ກົດຕິດຕາມໃຫ້ສາວຫຼ້າແດ່ເດີ. ສະບາຍດີ ສະຫວັດດີຄ່ະ.